ຕົ້ນเนี่ย ຕຳຫຼວດສີລັງກາຈັບກຸມຜູ້ຕ້ອງສົງໄສໄວ້ໄດ້ແລ້ວ 13 ລາຍ. ລັດຖະມົນຕີກະລາໂຫມສີລັງກາສັນນິຖານວ່າເປັນຝີມືຂອງກຸ່ມກໍ່ການຮ້າຍພຽງກຸ່ມດຽວ. ສ່ວນຮູບແບບການກໍ່ເຫດສ່ວນໃຫຍ່ເປັນການຈຸດຊະນວນລະເບີດຂອງມືລະເບີດຂ້າຕົວຕາຍ, ແຕ່ວ່າຈົນເຖິງຕອນນີ້ຍັງໄມ່ມີກຸ່ມໄຫນອອກມາສະແດງຄວາມຮັບຜິດຊອບຕໍ່ການກໍ່ເຫດນະຄະ. ເຫດລະເບີດເນີ່ຍເກີດຂຶ້ນເຖິງແປດຄັ້ງດ້ວຍກັນ, ໃນຈຳນວນນີ້ເປັນໂຮງແຮມຫຼູສາມແຫ່ງ, ໂບດຄຣິສສາມແຫ່ງ, ຂະນະທີ່ຜູ້ຄົນຫຼັ່ງໄຫລໄປຮ່ວມພິທີມິສຊາໃນເທດສະການອີສເຕີ ໂດຍສະເພາະທີ່ກຸງໂຄລອມໂບເມືອງຫຼວງ ມີໂຮງແຮມສາມແຫ່ງ ແລະ ໂບດອີກໜຶ່ງແຫ່ງຕົກເປັນເປົ້າໝາຍຄ່ະ. ຈຸດແຮກທີ່ເກີດລະເບີດກໍຄືໂຮງແຮມຊິນນາມອນແກຣນໃນກຸງໂຄລອມໂບ ເມື່ອເວລາປະມານ 8 ນາລິກາ 30 ນາທີຕາມເວລາທ້ອງຖິ່ນ. ສ່ວນໂບດແຫ່ງແຮກທີ່ຕົກເປັນເປົ້າໝາຍກໍຄືໂບດເຊນແອນໂທນີໃນກຸງໂຄລອມໂບ ເມື່ອເວລາ 8 ນາລິກາ 45 ນາທີ. ຈາກນັ້ນກໍເກີດລະເບີດຕາມມາອີກຫຼາຍຈຸດໃນເວລາໄລ່ເລ່ຍກັນຄ່ະ, ລວມທັງໂຮງແຮມແຊງກຣີລາ, ໂຮງແຮມຄິງສ໌ບິວຣີ ແລະ ໂຮງແຮມຂະໜາດເລັກກວ່າອີກແຫ່ງໜຶ່ງໃນກຸງໂຄລອມໂບ. ນອກຈາກນີ້ນະຄະ ຜູ້ກໍ່ການຮ້າຍຍັງຈຸດຊະນວນລະເບີດໃນໂບດເຊນເຊບາສຕຽນໃນເມືອງເນກອມໂບ ແລະ ໂບດໄຊອອນໃນເມືອງບັກຕິຄາເລົາ. ຫຼັງຈາກນັ້ນຄ່ະ ຕຳຫຼວດເຂົ້າໄປຕວດຄົ້ນບ້ານຫຼັງໜຶ່ງໃນຊານກຸງໂຄລອມໂບ, ໂດຍລະຫວ່າງເຂົ້າຄົ້ນຫາກໍເກີດລະເບີດຂຶ້ນສອງຄັ້ງ ທຳໃຫ້ເຈົ້າໜ້າທີ່ເສຍຊີວິດໄປສາມນາຍດ້ວຍກັນ. ດັ່ງນັ້ນແລ້ວນະຄະ ເກີດເຫດລະເບີດລວມກັນແປດຄັ້ງ, ມີຄົນເສຍຊີວິດ 207 ຄົນ. ໃນຈຳນວນນີ້ເປັນນັກທ່ອງທ່ຽວຊາວຕ່າງຊາດ 33 ຄົນ, ທັງຈາກຈີນ, ຍີ່ປຸ່ນ, ປາກິສຖານ, ອິນເດຍ, ບັງຄລາເທດ, ສະຫະລັດອາເມລິກາ, ສະຫະລາຊະອານາຈັກ, ເບລຢຽມ, ເດນມາກ, ໂປຣຕຸເກດ, ຕຸລະກີ, ເນເທີແລນ ແລະ ໂປແລນຄ່ະ. ຫຼັງເກີດເຫດ ລັດຖະບານສີລັງກາໄດ້ປະກາດເຄີຟິວທົ່ວປະເທດທັນທີນະຄະ ແລະ ສັ່ງປິດເວັບໄຊສື່ອອນລາຍຫຼາກຫຼາຍແຫ່ງ ແລະ ລະບົບບໍລິການສົ່ງຂໍ້ຄວາມອອນລາຍເປັນການຊົ່ວຄາວ ເພື່ອປ້ອງກັນການເຜີຍແຜ່ຂ່າວບິດເບືອນ, ຂ່າວລື ແລະ ຂ່າວປອມ. ຜູ້ຕ້ອງສົງໄສ 13 ຄົນເນີ່ຍຖືກສອບເຄັ່ງຄຽດເລີຍນະຄະ, ແຕ່ຕຳຫຼວດຍັງໄມ່ໄດ້ຖະແຫຼງວ່ານີ້ຄືສະມາຊິກຈາກກຸ່ມຕິດອາວຸດໃດ ແລະ ມາຈາກກຸ່ມດຽວກັນຫຼືເປົ່າ. ຂະນະທີ່ນາຍ ຣູວານ ວິເຊວາເດເນ ລັດຖະມົນຕີກະລາໂຫມຂອງສີລັງກາກໍບອກວ່າ ຕຳຫຼວດກຳລັງປະສານງານກັບກອງທັບ ແລະ ຈະຂະຫຍາຍຜົນເພື່ອຈັບກຸມຄົນອື່ນໆທີ່ກ່ຽວຂ້ອງກັບເຫດການກໍ່ການຮ້າຍຄັ້ງນີ້ຄ່ະ. ທາງດ້ານສົມເດັດພະສັນຕະປາປາຟຣານຊິສ ຊົງປະນາມການໂຈມຕີຊາວຄຣິສໃນຄັ້ງນີ້ ເຊັ່ນດຽວກັບນາຍ ແອນໂຕນິໂອ ກູເຕເຣສ ເລຂາທິການສະຫະປະຊາຊາດ ແລະ ຜູ້ນຳອີກຫຼາຍສິບປະເທດທົ່ວໂລກນະຄະ ຕ່າງລຸມປະນາມຜູ້ກໍ່ເຫດ ແລະ ສະແດງຄວາມເສຍໃຈຕໍ່ຄອບຄົວຜູ້ສູນເສຍ ພ້ອມກັບເປັນກຳລັງໃຈໃຫ້ກັບຊາວສີລັງກາ ໃຫ້ຜ່ານພົ້ນຊ່ວງເວລາອັນໜ້າເສົ້າ ແລະ ໜ້າໂກດແຄ້ນນີ້ໄປໃຫ້ໄດ້. ສ່ວນບັນດາຜູ້ທີ່ໄດ້ຮັບບາດເຈັບ 450 ຄົນນັ້ນ ໄດ້ຮັບການດູແລໃນໂຮງພະຍາບານຫຼາຍແຫ່ງຄ່ະ, ກໍໄດ້ຮັບແຮງໃຈ ແລະ ການສະໜັບສະໜູນຈາກຜູ້ນຳຊາດຕ່າງໆ, ລວມທັງປະຊາຊົນໃນແຕ່ລະປະເທດ. ຊາວສີລັງກາອີກຫຼາຍພັນຄົນ ໄມ່ວ່າຈະນັບຖືສາສະໜາອິດສະລາມ, ຮິນດູ, ພຸດ ຫຼືວ່າຄຣິສ ຕ່າງກໍຫຼັ່ງໄຫລມາບໍລິຈາກເລືອດ ເພື່ອຊ່ວຍຢື້ຊີວິດຜູ້ທີ່ໄດ້ຮັບບາດເຈັບສາຫັດດ້ວຍຄ່ະ.